ཚང་མ་ལ་ཇུ་ལེ། རེ་བ་ཅོན་ཚང་མ་སྐུ་ཁམས་བཟང་པོ་ཉམ་པོ་བཞུགས་ཏེ་ཡོད་འགྲོ་ལེ། ཏེ་ནེ་ང་ཏང་ཚང་མ་ཐུགས་མཁྱེན་མཁྱེན་པ་ཨིན་ནོག། ང་ཏང་མིའི་མི་ཚེ་ནང་ཁེ་ཏང་ཁམས་བདེ་གྲངས་པོ་ཙམ་ཅིག་ཁག་ཅན་ཨིན་ཧ་ལ་ལེ། ཀ་ཟུག་ང་ཏང་ཚང་མས་གཟིགས་ཐུབ་པ་ཨིན་ནོག། དག་ས་ནད་ཡམས་སོག་པོ་ཞིག་ཀའོ་ང་ཏང་ཀོ་བིད་19་ཟེར་ཁན་བོ་འཇིག་རྟེན་ལ་ནི་ཀ་ང་ཏང་ཁྱབ་སེ་ཡོད་དེ་ཨིན་ནོག་ཧ་ལ་ལེ། ཏེ་ནེ་ཏེའོ་སོང་པ་སང་ང་ཏང་མི་མང་ཚང་མ་ང་ཏང་གཟབ་གཟབ་ཅོ་གོ་ཤེས་མ་ཁག་ཅན་ཨིན་ནོག་ཧ་ལ་ལེ། ཀ་ཟུག་གོ་མེན་ཨོ་ཕི་ཤལ་ལི་ཅི་ཀ་ཞིག་མོལ་ཏེ་ཡོད་འགྲོ། ང་ཏང་དུས་རྒྱུན་ཕྱག་སིལ་ཅེས་སོགས་ཁ་ཁར་ཤིས་བཏག་ཅེས་སོ་ཤལ་ཌིས་ཊེན་སི་གུན་བོར་ཅེས་མ་ཁག་ཅན་ལེ། ཏེ་ནེ་ཏེ་ན་ནང་ཉམ་པོ་ཉམ་པོ་ང་ཏང་དུས་རྒྱུན་དཀོན་མཆོག་གསུམ་ལ་ཏེ་ན་གསོལ་བ་བཏབ་ཨིན་བཞུགས་ཅེས་ཏེ་ན་རེ་བ་ཅོན་བཞུགས་ལོ་ཚང་མ་གི་ང་ཏང་ཨི་ནད་ཡམས་སོག་པོ་ཙམ་ཐུབ་ནང་ཙམ་ཐུབ་རྒྱལ་ཅེས་རྒྱལ་ཏེ་ང་ཏང་སྔ་ནེ་ང་ཏང་ཞི་བདེ་ནང་སྤུན་ཟླའི་ཀ་ཚུལ་ལི་ཀ་ཡོད་ཁན་ནི་ཏེ་ཀ་ཡང་ལོག་སྟེ་ཡོང་ཅེས་སི་ཏེ་ན་རེ་བ་ནང་ཉམ་པོ་ཚང་མ་བཞུགས་སོ་ལེ། ཏེ་ནེ་ང་ཏང་ཚང་མ་གཟིགས་ཐུབ་པ་ཨིན་ནོག། ཨི་ནད་ཡམས་སི་བཞག་སྟེ་ང་ཏང་སློབ་གྲྭ་ཁང་ཀོ་ལེ་ཇེས་ཡུ་ནི་ཝར་སི་ཊི་ཚང་མ་ང་ཏང་ཁེ་ཏ་རང་ནི་ང་ཏང་བན་ཡོད་དེ་ནོག་ཧ་ལ་ལེ། བཅུག་སྟེ་ཡོད་དེ་ཨིན་ནོག། ཏེ་ནེ་ཏེའོ་སོང་པ་སང་ང་ཏང་ང་རང་ཕྲུ་གུ་ཞིག་ཨིན་ཕ་ལ་ཏེའོ་ས་མ་རང་ང་ཏང་འབྲི་ཀློག་ནང་ཙ་པིག་ཐག་རིང་ཁན་ཆ་ཁན་ཙོགས་ཤིག་ཧ་ལ་ལེ། ཨིན་ནའང་དག་ས་དགེ་རྒན་གུན་ནི་ང་ཏང་ཨོན་ལའིན་བརྒྱུད་དེ་ང་ཏང་ཀ་ལཱ་སེས་ང་ཏང་སལ་ཨིན་ཡོད་དེ་ཨིན་ནོག། ང་ཏང་ནང་ལ་ཀོ་དེན་བཞུགས་ཏེ་ང་ཏང་ཨོན་ལའིན་བརྒྱུད་དེ་ཀ་ལཱ་སེས་སལ་ཨིན་འགྲོ། ཨིན་ནའང་ཏེའོ་སློབ་ཕྲུག་ཚང་མ་ང་ཏང་ནན་ཐུབ་པ་མེད་འགྲོ་ཧ་ལ་ལེ། ཏེ་ཟུག་སྒམ་ཡུལ་ཡང་ཡོད་འགྲོ། ཀ་ན་ཁེ་ཏང་ང་ཏང་དྲ་རྒྱ་ང་ཏང་ནེཊ་རི་པྲོབ་ལེམ་ཡང་ཆ་འགྲོ་ཧ་ལ་ལེ། དྲ་རྒྱ་ངོ་ནེ་ནེཊ་ཝརཀ་གི་པྲོབ་ལེམ་ཡོད་དང་ཡོད་འགྲོ། ཁོང་ནང་ང་ཏང་སླེབ་བང་སླེབ་བ་མེད་འགྲོ། ཏེ་ཨིན་ནའང་ང་ཏང་ཏེའོ་མན་པ་ང་ཏང་སིལ་ཅེས་པོ་ཙ་པིག་ང་ཏང་ཏེ་ནང་ཉམ་པོ་ཐག་རིང་པོ་མ་དོ་ཏེའོ་ནང་ང་ཏི་དེལ་བོར་ཨིན་བཞུགས་ཅེས་ཉམ་པོ་ཉམ་པོ་ང་ཏང་སྔན་སྔོན་མེ་ང་ཏང་ཨ་བི་ལེ་མེ་མེ་ལེ་ངུ་ནེ་ཡོང་ཁན་ནི་ཏེ་བསོད་ནམས་པའི་ལས་ཏེ་ཚང་མ་ང་ཏང་སྦྱང་དགོས་ཤེས་ཙ་པིག་ཙ་པིག་སྦྱང་ན་ཧ་ལ་ལེ། ཀ་ཟུག་བློ་གྲོས་བྱ་བ་ཅུང་ཟད་དེ། རྒྱུན་དུ་འགྲོས་ཀྱང་འགྲུབ་པར་བྱ། འགྲུབ་པར་གྱུར་ན་ལྟ་ཅི་སྨོས། མ་འགྲུབ་ན་ཡང་མཛེས་པའི་རྒྱུ། བློ་གྲོས་ནང་ལྡན་ཁན་ནི་བྱ་བ་ཞིག་ཅི་ཞིག་ཅོ་ན་ཏེ་སི་འབྲས་བུ་རྒྱལ་ལ་ཡོང་ན་ཏེ་མ་རྒྱལ་ལ་སོང་ཧ་ལ་ལེ། ཨིན་ནའང་ཏེ་སི་འབྲས་བུ་ཞིག་རྒྱལ་ལ་ཡོང་ན་ཞིག་མ་ཡོང་ན་སེམས་ཕམ་ཆ་ལོ་མེད་ལོ་མོལ་ཏེ་འདུག། ཀ་ཟུག་ང་ཏང་ཀོ་ཤིས་ཙམ་ཞིག་ཅོ་ཅེས་པོ་བརྩོན་འགྲུས་ཙམ་ཞིག་ཅོ་ཅེས་པོ་ཏེ་བང་འགྲིག་སྟེ་ནོག་ཀའོ། ས་སྐྱ་པཎྜི་ཏ་ཀུན་དགའ་རྒྱལ་མཚན་ནི་ས་སྐྱ་ལེགས་བཤད་ནང་གསུངས་ཏེ་འདུག་ཧ་ལ་ལེ། ཏེ་ནེ་ཏེའོ་སོང་པ་སང་ཚང་མ་རང་རང་ནང་རང་རང་གཟབ་གཟབ་ཅོ་ལོ་ལེ། ཏེ་ནེ་རང་ཕ་མ་ངུ་ན་ཡ་ཏོ་ཅོ་ལོ་ལེ། ཏེ་ནེ་ཏེ་ན་རེ་བ་ཉམ་པོ་བོར་ཅེས་ཀི་ང་ཏང་ཙམ་ཐུབ་ནང་ཙམ་ཐུབ་ཏེ་སྔན་མེ་ཙམ་ཨི་ནད་ཡམས་སི་ཀ་ནེ་ང་ཏང་སྔ་ནེ་ཏེ་སྤུན་ཟླའི་ནང་ཞི་བདེའི་ཚུལ་ལི་ཀ་ཡོད་ཁན་ནི་ཏེ་འཇིག་རྟེན་ན་སླེབ་ཅེས་སི་ཏེ་རེ་བ་ནང་ཉམ་པོ་ཡང་མཇལ་ཨིན། ཇུ་ལེ།